ଶ୍ରୀ ଗଣାଧିପତୟେ ନମଃ। ହଁ, ଫାଡ଼ଲା ନି ତ, ଖାଲେ ପାନି ପକେଇ ଦେ, ପକେଇ ଦେ। ହଁ, ସରଲା, ହଁ। ତ ଗାଇସ୍, ଏବେ ଇ ଲୋକେସନ୍‌ରେ ଆମର୍ ସୁଟ୍ ସରଲା, ତ ବହୁତ ଖୁସି ଲାଗଲା, ଭିଉ ପୁରା ମସ୍ତ ହଉଛେ। ତ ଗାଇସ୍, ସନସେଟ୍ ଦେଖି ପାରୁଥିବେ, ପୁରା ମସ୍ତ ଦେଖା ଯାଉଛେ। ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ କଳାହାଣ୍ଡି। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ସମସ୍ତେ ଭଲରେ ଥିବେ। ୱେଲକମ୍ କରୁଛେ ମୋର୍ ଆଉ ଗୁଟେ ନ୍ୟୁ ବାଲା ଫ୍ରେଶ୍ ବାଲା ବ୍ଲଗ୍‌କେ। ତ ଆଜି ଆମେ କିନି ଆମର୍ ଯେନ୍ଟା କି ନ୍ୟୁ ଘର୍ ବନାମୁ, ତ ସେଟା ଆଜି ଆମେ ସବ୍ ଦେବାର୍ ଅଛେ। ତ ସେଥିର୍ ଲାଗି ମୁଇଁ ଇଟା ରେଡ଼ି ହେଇଗଲିନ, ଦେଖିପାରୁଥିବେ। ଆଉ ଆଜି ଆମେ କେନ୍ତା କାଣା କରଛୁଁ, ତ ଭିଡ଼ିଓନେ ବନେଇ ରହୁନ୍, ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, କେନ୍ତା କାଣା ହଉଛେ ଯୋ ଜାନିପାରବେ। ତ ଆମର୍ ଆଡ଼େ ଏନ୍ତା କରସୁଁ, ଆପଣମାନଙ୍କର ଆଡ଼େ କେନ୍ତା କରସନ୍ କମେଣ୍ଟ କରିକିନା ଜରୁର ବତାବେ। ଆଉ ଦେଖାମି ଭିଡ଼ିଓକେ ସ୍କିପ୍ ନାଇଁ। ଭାବୁଥିବେ କାଏଁଥିର୍ ଲାଗି ଭିଡ଼ିଓ ନି ଆସବାର୍ ବୋଲିକରି। ତ ଭିଡ଼ିଓ ବାକି, ଭିଡ଼ିଓ ତ ଅଛି, ବାକି ଏଡ଼ିଟ୍ ନାଇଁ କରିପାରବାର୍ ଆଉ ଫୋନ୍‌ରେ ହେତେ ସ୍ପେସ୍ ବି ନାଇଁ ନା, ଆଉ ହେଥିର୍ ଲାଗି ଭିଡ଼ିଓ ନି ଆସବାର୍। ତ ଆପଣମାନେ ହଁ କାଲ୍‌କେ ତକ୍ ଦେଖା ନେକ୍ସଟ ବ୍ଲଗ୍ ଦେଖିବେ, ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ। ଯେନ୍ଟା କି ଘର୍ ନପା ଚାଲିଛେ, ତ ଚାଲ ଆପଣମାନକେ ଦେଖେଇ ଦଉଛେ। ଟାନିଛେ ହୋ, ହଁ। ଅନେକ ଟାନବା ଆଉଥରେ। ପିଟ, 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 ପିଟ। ଥ, ଥ, ଥ। ହଁ, ହେବାର ନି ବଢୁ, ହଁ, ହେବାର ନି ବଢୁ ନା। ହଁ। ହଁ, ନା ରେ, ହଁ। ବୋଲା ଦିନି ଯା। ହଁ, ତ, ହଁ, ଦେ, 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 ଦେ। ସମସ୍ତ ବସେ ଯା, ଟିକେ ବାର କର, ହଁ। କନକ ଲମ୍ବୋଦର ବିକଟ ବିଘ୍ନାଶ ବିନାୟକ ଧୂମ୍ରକେତୁ ଗଣାଧ୍ୟକ୍ଷ ଭାଲଚନ୍ଦ୍ର ଗଜାନନ ଦାସ ନାମେ ସ୍ମୃତ ବିଦ୍ୟାରମ୍ଭେ ବିବାହେ ଚ ପ୍ରବେଶ କୃତା ସଂଗ୍ରାମେ ସଂକଟେ ଚ। ଯଃ ପୁଣ୍ଡରୀକାକ୍ଷଂ ସର୍ବାଭ୍ୟନ୍ତର ଶୁଚିଃ। ଓଁ ବଟୁଂ ତସ୍ୟ ମହର୍ଷି ହିଙ୍ଗାତି ଛନ୍ଦଃ ବଟୁଦେବତା ବଟୁ ଗ୍ରହଣ ବିନିଯୋଗ। ହଂ ବଟୁମୂଲେ ବସନ୍ତି ବ୍ରହ୍ମା ବଟୁ ବୃକ୍ଷସ୍ୟ ମଧ୍ୟମାତୃ। ଓଁ ଶ୍ରୀଂ ହ୍ରୀଂ କ୍ଳୀଂ ବଟୁକାୟ ନମଃ। ବଟୁ ଗ୍ରହଣ ଚ ବିନିଯୋଗଃ। ଅତୁଷି କୁସୁମ ଶ୍ୟାମଂ ପଦ୍ମାକ୍ଷ ପୀତବାସସଂ ଗଦଂ ପୂର୍ଣ୍ଣ ମହାପାତକ ନାଶନଂ ଆପୋ ହରତି ନିତ୍ୟ ଲକ୍ଷ୍ମୀ ବସତି ସର୍ବଦା। ଉପରେ ରଖିଦେ। ଟିକେ ପାଖେ ବସିଥି ଦଗା, ଖୁବ୍ ଦୁରିଆ ବସିଲ ବୋ। ଟିକେ ପାଖେ ହୁଅନି। ଡରୁଛନ୍ କେନ୍? ଧାରାପତେ ନମଃ। ଲଗାରେ ଟିକେ, ହଁ, ରଖିଦେ, ହଁ, ରଖିଦେ। ହଁ, ଦୀପ ଧାରାପତେ ଭୋ ଦେବ ଦେବ ରୂପସ୍ଥ କର୍ମ ସାଜ୍ଞ ଭକ୍ରଦಂ ଯାବତ୍ କର ସମସ୍ତାତି ତାବତ୍ ଶ୍ରେତୋ ଭବଃ। ଓଁ ଭୁଜଯମାନସ୍ୟ ଦୁରିତକ୍ଷୟକାରକଃ ଗଙ୍ଗେ ଯମୁନଶ୍ଚୈବ ଗୋଦାବରୀ ସରସ୍ୱତୀ ସର୍ବସୟାନି। ଓଁ ହିରଣ୍ୟଗର୍ଭ ସମ୍ଭୂତଂ ତାଗ୍ରେ ଭୂତ। ଓଁ ଜୟନ୍ତାୟ ନମଃ ଜୟନ୍ତାୟ ତତ୍ର ଚ ଓଁ କୁଲିଶାୟ ଧ୍ୱଜାୟ ନମଃ କୁଲିଶାୟ ଉଦାୟ ତତ୍ର ଚ ଓଁ ସୂର୍ଯ୍ୟାୟ ନମଃ ସୂର୍ଯ୍ୟାୟ। ଆଘ୍ରାଣଂ ସର୍ବଦେବାୟ ଧୂପାୟ ପ୍ରଦଂ ସତ୍ପୂଜ୍ୟ ସୁରାସୁରେ ସର୍ବବିଘ୍ନ ବିନାଶାୟ ଶ୍ରୀ ଗଣାଧିପତୟେ ନମଃ। ହଁ, ଫାଡ଼ଲା ନି ତ, ଖାଲେ ପାନି ପକେଇ ଦେ, ପକେଇ ଦେ, ହଁ, ସର୍। ତ ଧରେନ୍ଦ୍ର ଗୁପ୍ତସ୍ୟ ଯଶୋ ଭାର୍ଯ୍ୟାಂ ଦେବସ୍ୟ ମଧୁସ୍ମିତା ଗୁପ୍ତିଃ ବୈଷ୍ଣବୀନ ଗୃହାରମ୍ଭ କର୍ମେ ସ୍ତମ୍ଭ ରଖିଦିଅ। ବୋଲ ଆନନ୍ଦ ସାଗରେ ବୋଲ ହରି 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 ବୋଲ ହରି। ସାଗରେ ବୋଲ ହରି ବୋଲ। ହରି ବୋଲ ହରି। ହରି। ହରି ବୋଲ ହରି। ଆଦିଘ୍ନଂ କଳସମାସ୍ୟ ବିଷ୍ଣୁ ତେଷାଂ। ଏଟା ପଥର ଉପରେ ପଡୁ, ହଁ, ହଁ, ସେ ଚନ୍ଦନ କାଠ। ମମ ଯଜମାନସ୍ୟ ନାଗସ୍ୟ ଗୋତ୍ରସ୍ୟ ଧରଣୀଧର ଗୋତ୍ରସ୍ୟ ଯଶୋ ଭାର୍ଯ୍ୟାୟାଂ ମଧୁସ୍ମିତା ଗୁପ୍ତିଃ ନବୀନ ଗୃହ। ମମ ଯଜମାନସ୍ୟ ତେଷାଂ ଧରଣୀ। ହଁ, ହେ ପାନି ଯେତ୍କି ରୁକା, ବୁଡ଼େ ବୁଡ଼େ ରୁକା। ରୁକା, ମଝି ଭାଲକେ ପଡ଼େ। ପାନି ଉଛଲି ଯିବ ଉପରକେ। ସମ୍ପ୍ରସାଦେନ ଯଜମାନଂ ଚିରଞ୍ଜୀବିନଂ ଆୟୁଂ ଦୃଢ଼ ସୁତେ ବଳଂ ରଘୁପତି ସପରିବାର। ଗାଇସ୍, ଏବେ ଆମେ ଯାଉଛୁଁ ଯେନ୍ଟା କି ଆଲବମ୍ ସୁଟ୍ ଅଧା ଥିଲା, ତ ଏବେ ଆଉ ଗୁଟେ ଜାଗାକେ ଯାଉଛୁଁ ଆର୍ ଗୁଟେ ଲୋକେସନ୍‌କେ। ତ ଯେନ୍ଟା ଆମେ ବେଲଖଣ୍ଡିରେ ବନେଇଥିନୁ ଅଧା ସୁଟ୍, ତ ଆଉ ଗୁଟେ ଜାଗାକେ ଯାଉଛୁଁ। ତ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଭିଡ଼ିଓ ଲାଷ୍ଟ ତକ୍ ଦେଖୁନ୍, ଯିମା। ତ ଗାଇସ୍, ଫାଇନାଲି ଆମେ ପହଞ୍ଚି ଯାଇଛୁଁ ସେ ଲୋକେସନ୍‌କେ, ତ ଦେଖିପାରୁଥିବେ। ତ ଇନେ ଆମେ ଭିଡ଼ିଓ ସୁଟ୍ କରବାର ଅଛେ। ଆଉ ଦେଖୁନ୍, ଭିଉ ଆପଣମାନକେ ଦେଖେଇ ଦଉଛେ। ଆମେ ନଦୀକେ ଆସିଛୁଁ, ଦେଖୁନ୍। ତ ଗାଇସ୍, ଏବେ ଇ ଲୋକେସନ୍‌ରେ ଆମର୍ ସୁଟ୍ ସରଲା, ତ ବହୁତ ଖୁସି ଲାଗଲା, ଭିଉ ପୁରା ମସ୍ତ ହଉଛେ। ଆଉ ଆପଣମାନେ ଯାଇକରି ଇନଷ୍ଟାରେ ଦେଖିପାରବେ, ଯେନ୍ଟାକି ମୁଇଁ ରିଲ୍ ପୋଷ୍ଟ କରି ସାରିଲିନ। ଆଉ ଦେଖିପାରୁଥିବେ, ପୁରା ନ୍ୟାଚୁରାଲ୍ ଭିଉ ମସ୍ତ ଲାଗୁଛେ। ଆଉ ଇଟା ମୁଇଁ ଗୋପ୍ରୋରେ ସୁଟ୍ କରୁଛେଁ, ତ କେନ୍ତା ଆଉଛେ ତ କମେଣ୍ଟ କରିକିନା ଜରୁର ବତାବେ। ଦେଖୁନ୍। ତ ଗାଇସ୍, ସନସେଟ୍ ଦେଖିପାରୁଥିବେ, ପୁରା ମସ୍ତ ଦେଖାଯାଉଛେ। ଆଉ ତ ଆଜିର ଭିଡ଼ିଓ ଆପଣମାନକେ କେନ୍ତା ଲାଗଲା ତ କମେଣ୍ଟ କରିକିନା ଜରୁର ବତାବେ। ଆଉ ଭିଡ଼ିଓ ଯଦି ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ବିଲକୁଲ ବି ନାଇଁ ଭୁଲବେ। ଆଉ ଯେନ୍‌ମାନେ ବି ସବସ୍କ୍ରାଇବ୍ ନାଇଁ କରବେ, ଜଲ୍ଦି ଜଲ୍ଦି ଯାଇକରି ସବସ୍କ୍ରାଇବ୍ କରି ପକଉନ୍। ଆଉ ଇନ ରଖୁଛେଁ, ଟାଟା, ବାଏ ବାଏ।